Radio Veritas Asia, နန်ခွေလူ စမွဲစတ ပပျုံၡူ အစရလၢ 16 ဒီနီၤလီၤ. ပပျုံၡူ အ 16 ဒီနီၤ လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲ, Twitter ဖၢ ပခိၣ်နၢ်ထၢၣ်န့ၢ်ဝံၤယိာ်လီၤလီၤ. ပၢ်လၢ အအဲၣ်ဒိးခိၣ်နၢ်ထၢၣ်လၢ website ဖၢလၢဖးအဂၤ account နီၤ မၢဝံၤဒၣ် pwokaren.rvasia.org နီၤလီၤ. ပၢ်လၢ အအဲၣ်ဒိးယိၣ်စဲးခိၣ်နၢ်ထၢၣ်မးလၢ Facebook ဖၢ, YouTube ဖၢ, Instagram မၢဒဲ, Twitter ဖၢလၢဖးသံအဂၤ account နီၤ မၢဝံၤဒၣ် RVA ကိးကရံၣ်နီၤလီၤ. အၢၣ်ကွံဘၣ် ထီဘိမုၢ်ကွၢ်ထီ အလိၣ်သံဧၢ, အထီဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စီၤသးထိၣ်အပရၢ လၢ 16 နီၤလီၤ. စီၤယိၤဟၣ် အဆၢဒိၣ် 14 အဆၢပူၤလၢ 16. နသံဝဲဒၣ်ယီၤ ထီသၢခိၣ်သၣ်ဂီၤလၢဂ့ၤ, နထၢယွၤတၢ်, နထယၤစ့စ့ၣ် လၢယဖးအီၤဝဲအလၢနီၤ, နီၣ်လၢဖးအီၤဝဲအါစီၤလီၤ. အံၤလၢမွဲဘၣ်ဘိနီၣ်တၢ်, ယလီဘၣ်ယိာ်နသံယိာ်တၢ်, မွဲလၢယလ့တဲဝဲနသံအလၢလၢစီၤအကၠီလီၤ. ယအံၤလ့တဲဝဲနသံအလၢလၢစီၤနီၤ, ဘိသိးနသံမုၢ်အီၣ်ဘၣ်ထီ ယအီၣ်အလၢနီၤ, ယမိၣ်ဂဲၤထဲဒီးတၢ်, မၤန့ၢ်နသံလၢယအီၣ်လီၤ. ထီဒါယလ့စ့ၣ်လၢစီၤနီၤ, မွဲနသံသံယၤ, ဒဲဖၢသၣ်နီၤ နသံသံယၤစ့ၣ်လီၤ. စီၤထီမးစ့ၣ်ဝဲ, ကစၢ်ဧၢ, မွဲနလ့ခီခီလဲနီၤ ပလၢသံယၤဘၣ်တၢ်, မွဲပသံယၤဖၢသၣ်နီၤ မိၣ်သံဘိသံလၢ်. ယ့ၣ်ၡူးစ့ဆၢဝဲ, ယဝဲဒၣ်ယီၤ ယမွဲဖၢသၣ်, ဒဲစမွဲစတီၤ, ဒဲစမၢၢ်လီၤ. အံၤလၢမွဲဘၣ်လၢယၤယီၤ ပထီလၢဖးအီၤနဂၤအံၤ ကစၢ်ယွၤအစီၤသးထိၣ်အပရၢလီၤ. ပဖးအအီၤလၢမိၢ်ခိၣ်ဧၢ, မွဲနမ့ၢ်ဘၣ်ဆ့ဟံးဒၣ်ဝဲဆ့, မွဲနဘၣ်နမုၢ်ဂဲၤထီဒၣ်ဝဲဆ့, မွဲနသးလၢထၢၣ် ဝ့ထၢၣ်နၤဝဲ, လၢဂၢၢ်ခိၣ်ကျိယီၤ ဘိလၢမိၢ်ခိၣ်အသိနီၢ်ဆ့ ပဖးအအီၤလၢမိၢ်ခိၣ်ဧၢ, ဝဲနမ့ၢ်ဘၣ်ဆ့ဟံးဒၣ်ဝဲဆ့, ဝဲနဘၣ်နမုၢ်ဂဲၤထီဒၣ်ဝဲဆ့, ဝဲနသးလၢထၢၣ် ဝ့ထၢၣ်နၤဝဲ, လၢဂၢၢ်ခိၣ်ကျိယီၤ ဘိလၢမိၢ်ခိၣ်အသိနီၢ်ဆ့ ပစၢအကိးနံၤဒဲးအဂၤနီၤ, ဖဲလၢလါဘၣ်လၢနံၤယီၤဆ့, ကွဲးဖျါခွဲးလါ ပစၢဒၣ်ဘၣ်, ဘိပကွဲးဖျါခွဲး ပၢ်အုၣ်ဂၤအစမါမါ လၢဘၣ်အသိနီၢ်ဆ့ ထီဒုးလ့နုာ်ဘၣ်လၢစကျဲဖစီၤ, စကျဲဖစီၤဖၢနီၢ်လဂံၤ, ဝဲထုးထၢၣ်ခွဲးလါဘၣ်, ထုးထၢၣ်ခွဲးလါဘၣ် လၢစၢစတၢ်အဖၢနီၢ်ဆ့ ထီဒုးလ့နုာ်ဘၣ်လၢစကျဲဖစီၤ, စကျဲဖစီၤဖၢနီၢ်လဂံၤ, ဝဲထုးထၢၣ်ခွဲးလါဘၣ်, ထုးထၢၣ်ခွဲးလါဘၣ် လၢစၢစတၢ်အဖၢနီၢ်ဆ့ ပဖးအအီၤလၢမိၢ်ခိၣ်ဧၢ, ဝဲနမ့ၢ်ဘၣ် sai ki da we sai. Mwe na ba na mu ai thau na we sai. Mwe na ta la tha kwe tha na we. La an ku klo yo bo la mo ku a to no sai. Pa pa a au la mo ku a. Mwe na mei ba sai ki da we sai. Mwe na ba na mu ai thau na we sai. Mwe na ta la tha kwe tha na we. La an ku klo yo bo la mo ku a to no sai. Pa sa an ko ni de a an no. Pi la la ba la ni yo sai. Kwe pla kwe la pa sa dai ba. Bo pa kwe pla kwe pa ga sa ma ma. La ba a to no sai. Tau da le na ba la sa klai pa sau, sa klai pa sau pa no li. Mwe thai thang kwe la ba, thai thang kwe la ba, la sa sa ta a pa no sai. Tau da le na ba la sa klai pa sau, sa klai pa sau pa no li. Mwe thai thang kwe la ba, thai thang kwe la ba, la sa sa ta a pa no sai. အကွီဘၣ်ပခိၣ်နၢ်စၢဖုသံး အထီဘိယီၤ ထောင်ယိုဝေဒၣ်လၢသးဘၣ်အနုာ်ယိုနီၣ်အကၠီ မုၢ်ကနံၤယီၤအဂၤ အဒိစၢရၤလၢထဲဘၣ်ဝ့ၢ်လၢ ပကွ့လ့စရၣ်ဖးဒူ အူဖုံဒၣ်ဒု အစလီစကျဲအဖၢ ယဲဒိလီဖျီထၢဝ့ၢ် ယိၤအဂၤနီၣ်လီၤ. အကွီဘၣ်ပခိၣ်နၢ်စၢဖုသးဘၣ်ဖိသံး ယိၤနီၣ် ပကိးလၢခိၣ်လါဘှါဂီၤ ပသံးလဲ house, home ပကိးယံၤယၤဘိနီၣ်သိ မွဲအ့ၣ်ယၤ အနီၣ်တၢ် house ဒဲ home နီၣ် မဃီလိသးဂၤ ယသးစိာ်နီၣ်ဘိ မဃီလိသးအ့ၣ်လီၤ. စၢၤလၢ home နီၣ် ကဂၤဒဲကဂၤ သံယၤနၤသံလိသး စၢမၢဆောင် အမၢနောင်လိသး လၢအီၣ်ဘၣ်အလၢ် စတီစလီအီၣ်အလၢ်နီၣ် ကိးဝ့ၢ်ဒၣ်လၢ home နီၣ်လီၤ. ဘၣ်သးမံဝ့ၢ်အမိၢ်အဖး စဲးစၢထဲဝ့ၢ်န့ၣ် နၢမံအ့ၣ်နီၣ် ကိးဝ့ၢ်ဒၣ်လၢ house နီၣ်လီၤ. စၢနီၣ်အကၠီ မုၢ်လနံၤယီၤ ယဲဒိလီဖျီထၢဘၣ်လၢ HOME, home အဂၤနီၣ်လီၤ. ပခိၣ်နၢ်စၢဖုသးဘၣ်ဖိသံး အဆူၣ်ထၢ ယဲဒိအၣ်စၣ်ဘၣ်နသံး စၢၤလၢယိၤနီၣ်မနီၣ်လဲ ယိၤနီၣ် စသၢထၢထါစၢၣ်ပသံးလဲ ပခိၣ်နၢ်စၢဖုသးဘၣ်ဖိသံး ပသၢခံသးလဲ အံၤပကိးလၢပယဲငီၢ်နီၣ်ဘိ နှလုံးသား အီၣ်အလၢ်နီၣ် မွဲဝ့ၢ်ယိၤနီၣ်လီၤ. စသၢထၢထါစၢၣ်လၢ အသၢခံသးလဲ နှလုံးသား နီၣ် မွဲဝ့ၢ်ယိၤလီၤ. စ့မးကျါ လၢနသံးအီၣ်စဲးစဲးဒ့အထီအိၣ် နသံးအီၣ်အလၢ်တခီလဲ လၢမိၢ်ဖးသံးအယိၤမွဲအ့ၣ်ဧါ နသံးထၢၣ်ရှါဂီၤကစၢ် လ့ထောင်တိုင်တခီလဲ လၢနသံး အကွီစၢၣ်အလၢ် အသၢခံသးခံအီၣ်အလၢ်နီၣ် နသံးလ့ထောင်တိုင်မွဲအ့ၣ်ဧါ ဖးစၢ်သံးလနၢနၢ လၢလၢအန့ၣ်ဒဲးဘၣ် အမၢ်အစဲးအထီအိၣ် မံၤအလၢ်တခီလဲ လၢအဖုအမၢ်ကၢၤကၢၤမွဲအ့ၣ်ဧါ အံၤအန့ၣ်ထၢၣ်ဒဲး အမၢ်အစဲးကစၢ် လ့မံၤထဲတခီလဲ လၢအသၢစၢၣ်လၢသးစၢၣ်လၢ အသၢခံသးလဲအီၣ်အလၢ်နီၣ် လ့မံၤထဲမွဲအ့ၣ်ဧါ စနီၣ်အကၠီ home is heart အသၢခံသးလဲအီၣ်အလၢ်နီၣ် ကိးဝ့ၢ်လၢယိၤနီၣ်လီၤ. ပၢ်လနၢနၢ အဒိဝ့ၢ်ကျူသံးစ့သံး ထောင်သံးအမၢ်လီၤ. လၢကျူသံးစ့သံး ထောင်သံးအီၣ်အလၢ်နီၣ် မွဲဝ့ၢ်အယိၤလီၤ. ကစၢ်ယွၤအယိၤ အလၢ်ကိးဒၣ်ဒ့ မွဲအဝ့ၢ်အယိၤလီၤ. ဘၣ်နလဲနီၣ် အဝ့ၢ်နီၣ် မၤထၢၣ်အံၤ ပဂၢၢ်ခိၣ်ပူၤသံးထောင်လိာ်အဂၤနီၣ်လီၤ. ဘၣ်ပၢထၢၣ်ဒၣ်ယိၤ ကိုယ်ပိုင်အိမ် လိၤအ့ၣ်လီၤ. ဘိ သခွာသံၣ်အသိုၵ်း နွံအလၢၼ်ႉယီၤမွဲယယိင်ႈ လၢအလၢၼ်ႉနီၣ် ယန့ၢ်ယပၢထါဒၣ်ယၤလဂၤလီၤယယိင်ႈ ပၢ်သ့ထၢၣ်သိလဖၣ်သံၣ်နီၣ် ကမွဲဒၣ် မၤထၢၣ်ဆါခဲဂၢၼ်ႇ နၢမ့ၢ်အ့ၣ်လီၤ. မွဲတဆၣ် ပၢ်လၢမၤထၢၣ်ဆါခဲဂၢၼ်ႇ ထံၣ်ခၢၣ်ခဲဂၢၼ်ႇ ပၢ်လဖၣ်သံၣ်သွၣ်ဘိ အယိင်ႈအဃၢၼ်ႇဂံၢ်ဂံၢ်ဘါဘါအီၤအ့ၣ်လီၤ. အံၤတၢ်ထၢၣ်အယိင်ႈဒၣ်အဝံၣ်သံၣ်ယုတ်ႉသွၣ်ဘိ ယူၢ်လၢဒၣ်အဂၢၼ်ႇလဂၤလီၤနီၣ်တၢ် သးထၢၣ် အၣ်ဃုာ်အၣ်ဃါဒၣ်လၢ အဝံၣ်အနၢ်သးဒၣ်အဂၢၼ်ႇယုတ်ႉနီၣ်လီၤ. သနီၣ်အကၠီ ယိင်ႈနီၣ် အံၤပတၢ်ထၢၣ်လၢမနုၤလဲၣ်မး ပကိးဝံၣ်လၢယိင်ႈလဲၣ်. ပခိၣ်နၢ်စၢဖုသးဘၣ်ဖုသံၣ်ယၢ် ယိင်ႈနီၣ် ပတၢ်လၢပတၢ်ခံသးလဲၣ်မး ပကိးဝံၣ်လၢယိင်ႈနီၣ်. အနီၣ်တၢ် ပခိၣ်နၢ်စၢဖုသးဘၣ်ဖုသံၣ်ယၢ် ပကၢ်ဃုာ်အၣ်ဃါထၢၣ်ဒၣ် ယိင်ႈအဂၢၼ်ႇလၢ်စ့ၢ် ယိင်ႈနီၣ်မနုၤလဲၣ်. ယိင်ႈနီၣ် ယိင်ႈနီၣ်ဖုသံၣ်အသးမၢအဂၢၼ်ႇ ကၢထၢၣ်ဝံၣ်လၢအတၢ်ခံသးလဲၣ်ဂီၤ မၤဖျိးထၢၣ်ဝံၣ်အဂၢၼ်ႇလၢ နၢ်သးဂၢၼ်ႇသဖိထွံၣ်အဂံၢ်အဘါ အံၤပစံးလၢပယဲငါနီၣ်ဘိ ကိးယ့ၣ်တယၤအဂံၢ်အဘါမး ကိးဝံၣ်လၢယိင်ႈနီၣ်လီၤ. သနီၣ်အကၠီ အၢၣ်ကွံဘၣ်ပခိၣ်နၢ်စၢဖုသးဘၣ်ဖုသံၣ်ယၢ် အံၤနသံၣ်အၢၣ်ဒိၣ် ယိင်ႈဂံၢ်ဘါဘါလၢဖျိးသွၣ်ဘိ ကၢထၢၣ်သိလၢနသံၣ်အတၢ်ခံသးလဲၣ်ဂီၤ မၤဖျိးထၢၣ်အခဲအဂၢၼ်ႇလၢ နၢ်သးဂၢၼ်ႇသဖိထွံၣ် ကိးယ့ၣ်တယၤနီၣ်လၢ်စ့ၢ် လၢနသံၣ်အယိင်ႈအဃၢၼ်ႇနီၣ် နသံၣ်ဒၣ်ထၢၣ်ဝံၣ်ပသံၣ်လဲၣ်. မွဲဘိနီၣ်သိစ့ၢ် ပထံၣ်ပခၢၣ်နီၣ် ယူၢ်ထၢၣ်သူလၢယိင်ႈလၢ်စ့ၢ် အံၤပၢ်ဒိၣ်ပထံၣ်ပခၢၣ် ကလ့ထၢၣ်လ့ထီၣ် ဂံၢ်ဘါဘါအဂၢၼ်ႇနီၣ် ဘၣ်ကၢထၢၣ်ဝံၣ်လၢ ပတၢ်ခံသးလဲၣ်ဂီၤ ဘၣ်မၤဖျိးထၢၣ်အခဲအဂၢၼ်ႇလၢ နၢ်သးဂၢၼ်ႇသဖိထွံၣ်နီၣ်မး ကကဲထၢၣ် HOME Home ကန့ၢ်နီၣ်လီၤ. အၢၣ်ကွံဘၣ်ပခိၣ်နၢ်စၢဖုသံၣ်ယၢ် ဘိယိင်ႈနီၣ်လၢဖျိး ကဂၢၢ်ခၢၣ်ဝံၣ်အဂၢၼ်ႇနီၣ် မနုၤလဲၣ်လိၤလဲၣ်. ဖးသးလဂၤစ့ဝံၣ်ပသံၣ်လဲၣ်သွၣ်ဘိ ယိင်ႈနီၣ်လၢဖျိးအဖၢ ပခွါဝါသးလဂၤနီၣ် လၢဂၤဝံၣ်ဘိ ကဘၢလၢဖျိးအဖၢ ယါလၢဘ့ၣ်နီၣ်လီၤ. ပမုၢ်မၤသးလဂၤနီၣ် လၢဂၤဝံၣ်ဘိ ချံဝါလၢဘ့ၣ် တဲလၢဘ့ၣ်နီၣ်တၢ် အံၤလိၤဝံၣ်နီၣ် ကဘၣ်ဝါဝံၣ် ကဘၣ်တီလီၤဝံၣ်လီၤ. လၢယိင်ႈနီၣ်လၢဖျိးအဖၢ ကဂၤဒဲကဂၤ သတးဘၣ်လၢဃိလိာ်သး လဂၤဘၣ်လဂၤနီၣ်စ့ၢ် လၢဂၤဝံၣ်ဘိ ချံလၢဖျိးနီၣ်လီၤ. သနီၣ်အကၠီ အံၤချံဖုံးနီၣ် ခိးလ့ထဲသိလဂ့ၤ အံၤချံအဂုံဒါဖုံးနီၣ် ပဖးထၢၣ်ယဖးထၢၣ် ပၢ်မၤဖုံးထၢၣ်ဒဲ ယၤမၤဖုံးထၢၣ်ထဲတၢ် လၢယိင်ႈနီၣ်အဖၢ သိခီထၢၣ်သိလၢန့ၢ်လၢဘၣ်နၢမ့ၢ်နီၣ်လီၤ. သနီၣ်အကၠီ ယိင်ႈလၢဖျိးနီၣ် ပၢ်ဃုာ်အၣ်ဃါထၢၣ်ဒဲလၢ ထံၣ်ခၢၣ်လၢဘ့ၣ်ကစၢ် ကကဲဝံၣ်ပသံၣ်လဲၣ်သွၣ်ဘိ ပထံၣ်ပခၢၣ်ပူၤနီၣ် ကလၢဂၤဝံၣ်ဘိ ယါလၢဘ့ၣ်နီၣ်လီၤ. ပၢ်လၢပၢထၢၣ်ထံၣ်ခၢၣ် ပဒူၣ်ပမုၢ်သံၣ် ပၢ်အဃူလဖၣ်သံၣ်နီၣ် ကလၢဂၤဝံၣ်ဘိ ချံဝါနီၣ်လီၤ. ပဝံၣ်သံၣ်လဖၣ်ထီအလိၤ သတးဘၣ်လၢဃိသိနီၣ် ကလၢဂၤဝံၣ်ဘိ ချံလၢဖျိးနီၣ်လီၤ. သနီၣ်အကၠီ ပၢ်လဂၤဘၣ်လဂၤ သတးလၢဃိ စိတ်သဘောတူညီမှုမး လၢအီၣ်ဘၣ်နီၣ် ပချံနီၣ် အဂုံဒါဖုံးယုတ်ႉနီၣ်တၢ် ပကလ့ထၢၣ်သိလၢအမ့ၢ်ယၤပသံၣ်လဲၣ်. အၢၣ်ကွံဘၣ်ပခိၣ်နၢ်စၢဖုသးဘၣ်ဖုသံၣ်ယၢ် မုၢ်လနံၤယီၤ သလီလၢလါလၢသိလၢယိင်ႈအဂဲၢ် ပကအီၣ်ဖျါပထၢထါဝံၣ်ထံအီၤနီၣ်တၢ် ခိၣ်မုၢ်နၢနွံမး ပကစၢ်ရၤလၢထဲဘၣ်ဝံၣ်အကၠီ အၢၣ်ကွံဘၣ်ပခိၣ်နၢ်စၢဖုသံၣ်ထီအလိၤ လၢယိင်ႈနီၣ်အဖၢမွဲဂံၢ် လၢခရၢၣ်အဖၢမွဲဂံၢ် လၢထံၣ်ခၢၣ်ဘၢမွဲဂံၢ် တၢ်ထၢၣ်သိ ကၢဖျိးထၢၣ်သိလၢအတၢ်ခံသးလဲၣ်ဂီၤ နၢ်သးဂၢၼ်ႇသဖိထွံၣ်အဂံၢ်အဘါနီၣ် မၤဖျိးထၢၣ်ဝံၣ်အဂၢၼ်ႇန့ၣ်ဂီၤ မွဲဝါထၢၣ်ချံ လၢအမ့ၢ်ယၤ တီတီလီၤလီၤန့ၣ် ကိးဒံကိးဂၤလၢ်စ့ၢ်. ယၤယမွဲပၢ်လၢအစၢဖုလဂၤ ယစၢ်လၢကျၢၤဘၣ်နၤ ခဲခါအဝဲဒဲရံန့ၣ်ဖၢ သၢႆၶီလႃ မုၢ်လႃလႄႈပႃဂုဂၤ လႄႈအယဲၢ်ထုလီၽွင်ၵုဒႃယႃ ၶူၼႃႈၼမူၼၽႃသိုၵ်းၶႂ်ႈ အဂံၢ်ထုၼႆႉဂၢၼ်သဘၣ်တၢၼ်း သုဒႃဘၣ်ၼႆႉ မ့ၢ်လႃၽႂ်ၶွံလႄႈ မုၵ်ႉၶူၽႂ်လႃ မုၢ်လႃလႄႈပႃဂုဂၤ လႄႈအယဲၢ်ထုလီၽွင်ၵုဒႃယႃ သၢႆ သဘိၣ်သႆႈသျႃးလႆႈမၤလႆႈ သၢႆ လႄႈယဂၢၼ်ၵႃလႆႈမၤလႆႈ သၢႆ သဘိၣ်သႆႈသျႃးလႆႈမၤလႆႈ သၢႆ လႄႈယဂၢၼ်ၵႃလႆႈမၤလႆႈ သီထွင်လီအကျါ လႄႈၼဂၢၼ်ယမိၢ်တမိၢ်တႃ မုၢ်လႃလႄႈပႃဂုဂၤ လႄႈအယဲၢ်ထုလီၽွင်ၵုဒႃယႃ။ ယၤယမွဲပႃလႄႈအသၢၼ်ၽူလဂၤ ယသၢႆလႄႈကျိုဝ်ဘၣ်နၤ ၶိင်ၶႃႈဢဝ်ဝံဒဲ ဝံလံၽႂ်တႃသၢႆၶီလႃ မုၢ်လႃလႄႈပႃဂုဂၤ လႄႈအယဲၢ်ထုလီၽွင်ၵုဒႃယႃ ၶူၼႃႈၼမူၼၽႃသိုၵ်းၶႂ်ႈ အဂံၢ်ထုၼႆႉဂၢၼ်သဘၣ်တၢၼ်း သုဒႃဘၣ်ၼႆႉ မ့ၢ်လႃၽႂ်ၶွံလႄႈ မုၵ်ႉၶူၽႂ်လႃ မုၢ်လႃလႄႈပႃဂုဂၤ လႄႈအယဲၢ်ထုလီၽွင်ၵုဒႃယႃ သၢႆ သဘိၣ်သႆႈသျႃးလႆႈမၤလႆႈ သၢႆ လႄႈယဂၢၼ်ၵႃလႆႈမၤလႆႈ သၢႆ သဘိၣ်သႆႈသျႃးလႆႈမၤလႆႈ သၢႆ လႄႈယဂၢၼ်ၵႃလႆႈမၤလႆႈ သီထွင်လီအကျါ လႄႈၼဂၢၼ်ယမိၢ်တမိၢ်တႃ မုၢ်လႃလႄႈပႃဂုဂၤ လႄႈအယဲၢ်ထုလီၽွင်ၵုဒႃယႃ မုၢ်လႃလႄႈပႃဂုဂၤ လႄႈအယဲၢ်ထုလီၽွင်ၵုဒႃယႃ။ ဢၢႆၵုၺ်မၢၵ်ႈ ၶူၼႃႈသိူဝ်ပူၤသီႇဢိူၺ်း၊ ၵသၢၵ်ႈယေႇသုၼေႃႈ မွဲဝေႇဒၣ်သျႃးၶလိုၼ်းသီႇဢဂၢၼ်ႇ ထုၵ်ႇၼႆတၢၼ်ႇၼႆ ၵသၢၵ်ႈလၵႃးၼေႃႈ လုၵ်ႉထၢၼ်ႇတႃႇမူၶႂႃႉ ထုၵ်ႇသီႇဢသၢၵ်ႈ ပူပသျႃး ဢသၢႆဘၣ်ဢဝ်လၵႃးသူၼေႃႈလီၤ။ ၶူၼႃႈသိူဝ်ပူၤသီႇဢိူၺ်း၊ မုၵ်ႉၵၼီႇယေႃး သသွင်ႇလူႇယွၤလူႇယွၤထႃႇၵႆႉၼေႃႈ ၵသၢၵ်ႈယေႇသု သီႇဝေႇတႃႇ ပႃႇသၶၢၼ်ႇလၢၼ်ႇပၢၼ်ႇ ပၢၼ်ႇလၢၼ်ႇဝေႇဒၣ်လႄႈ သတႃႇၶူႇလၢၼ်ႇၼေႃႈလီၤ။ မွဲသပၼေႃႈ ပဝေႇယေႃး ပၼိၼ်ႇထၢႆပႃႇ သထုၵ်ႇၼႆတၢၼ်ႇၼႆ ပၵႆႉထၢၼ်ႇထၢႆပႃႇ ယွၤဢၽူႇဢလီၼေႃႈလီၤ။ မွဲၵၼီႇပႃႇ မုၵ်ႉၶူႇပၢၼ်ႇမုၵ်ႉဢဂၢၼ်ႇ လႄႈ ၵသၢၵ်ႈၶရိတ်ႈ ထုၵ်ႇသီႇသႃႇဢဂၢၼ်ႇၼေႃႈ မွဲ ပတူၺ်းၼိၼ်ႇထၢႆပႃႇ သထုၵ်ႇၼႆတၢၼ်ႇၼႆဢဂၢၼ်ႇၼေႃႈလီၤ။ ၵသၢၵ်ႈယေႇသု လႆႈသီႇတႄႉပႃႇၼေႃႈ ပႃႇထုၵ်ႇ သၼုၵ်ႉသၼႃႇဢၶႃႇပျေႇ လႄႈ ၵရူႇ ၵျေႇသမႃႇၼီႇၼေႃႈ ၶုသွဲၼ်ၼေႃႈ ၵႆထၢၼ်ႇဝေႇဒၣ် ပူဢသွံႇၼေႃႈလီၤ။ ပၶူၼႃႈသိူဝ်ပူၤသီႇဢိူၺ်း၊ ၵသၢၵ်ႈယေႇသု ထုၵ်ႇသၼုၵ်ႉသၼႃႇၼေႃႈ ပူပသၢႆပႃႇၽူႇလၵႃးဢသိုဝ်ႈလီၤ။ ပရူဝ်ႇမႃႇ သုၵ်ႉၶူႇပူၤသီႇ ထႆးလၢၼ်ႇဢီႇပႃႇ သသူႇသရၽူႇ လႄႈ ဢၶူႇလၢဝ်ၼေႃႈ ဢသွံႇ ယွၤလၢၼ်ႇဝေႇဒၣ်လႄႈ ဢမ့ၢ်ပႃႇလၢဝ် ဝေႇဝေႇၼေႃႈလီၤ။ ထႆးလၢၼ်ႇဝေႇဒၣ်လႄႈ ထၢၼ်ႇသူႇယႃႇလၢဝ် ပႃႇသီႇဝေႇဒၣ်လႄႈ ထၢၼ်ႇသူႇယႃႇလၢဝ်ၼေႃႈလီၤ။ ပူၵကျႃးဝေႇဒၣ်လႄႈ ပသၢႆပႃႇၽူႇလၵႃးသူ လႄႈ ဢဝေႇဢၼႆၶဝ်ၼေႃႈ ပထမၽူႇၼီၵႃႈ ပႃႇသထႆးလၢၼ်ႇဝေႇဒၣ်လႄႈ ထၢၼ်ႇသူႇယႃႇလၢဝ်ၼေႃႈလီၤ။ Yesu thi we da le mu ni le Golgotha khu lao khu le wai Jerusalem a klung no lo. Le sma thong thi tha yo, Kasa Yesu thong we da le smai tha mai tha phan no, le ama la khui tha pha a tha, ka la khui tha ga lo. Ai kui ba khuna so di ga, Kasa Yesu thi we da gao, ba sma lan tha, le sai lan le ra mi phan no lo. Ma we da, ba le a lan, ra mi phan bu di le pha, a khu ye ba le Kasa Yesu, ka thai tha we di le ra mi an phan no lo. Yesu le lan le ra mi phan no, lao i ba a we di, wai than dai mo khu a tran, le sha khamlan di i gan, tha tho a pra no lo. Yesu a nan tha le we da le ra bu phan no, a ma than dai we da le pama la ma phan ba, Kasa Kri man than dai Easter Sunday mu nui no lo. Ai kui ma khuna so bu di ga, Kasa Kri man than dai le sati a phan no, ma we da yua a sha ma no, ne plau than we da lo. A we da tau lu ne i ba, a nan lan sati de sman than dai, le ba di a gan che che lo. Ba le a nai a we la ga no, ka ni ba Kasa Kri a sa a nan lan di no lo. Ai kui ma khuna so bu di ga, Kasa Yesu man than dai sati a phan no, kai we da a thi a sa a gan, thai than le mo khu phan khu ka thu khan e lo. Than ba a ni 40 ma, thai than we da lo. Mwa ba no thai than le mo khu no, le thi ya i ba a thi a phrai di thi thi, le a mu khwa nan tha de, nan khao no lo. Khuna so bu di ga, le sasi nai sba spa a phu phan no, Yesu san no le pha yua a thi slo a su thwe, bu ka si ram pa ma de pa thi le pha a thu, ka gai lan nan cha do lo. Le sba spa a ga yo, Yesu no, ma khong we da le pha kasa yua no lo. A no ma we da, Kasa Yesu, gai lan a ni pa sha a skai no, mu a nan lan i ba, yua a sa man tha di no lo. Le mu ni a thau le pa gan no, mwe ka gai we da pa we ku ga, le pa gan, pa man pa tha le gan ku phan khe, mwe ka si ran i ba, le a to a lao no lo. Khuna so bu di ga, pa man pa tha le gan ku phan yo, bu pa thi ya tha ba yua lu yua tha du, pa man pa tha khuna yua lu yua tha no, le pa gan a khong ta a we lo. Bu Kasa Yesu man than dai du, pa man thai we da, pa kau ba le bang mu no lo. Pa man pa tha le gan ku phan yo, a khe i mwe pa la khuna ba, yua lu yua tha de, yua a sa tong sa tong la pha no. Le pa gan no, yua ka si ram ba a to lao sha ma lo. I mwe, pa ma la khui than le gan ku phan yo, la than ba ba no. Mwe pa ka ma le, ma lan thau dai le ra mi an pu phan no lo. Sasi nai lao pu, yua lu yua tha la au ba no, sa thong dai tang nai a gan, sa ka sa gai, ka we lo. Ai kui ma khuna so bu di ga, le Kasa Yesu man than dai, le sati no, mwa we pa se khi nam ri na, thong tha a we da bu yo lo. Pa se khi nam ri na yo, a man ba we da a tha le a phang khoi, nei tha ya o, mwa we da, pe kan, nai sa bong sa ba a ga la mai lo. Mwa a we kai than pa Kri sasi nai bu la ga no, a we da a pha no, a thong san lan ba, le a yin pha no lo. Ba le than, thong an se an san le rong pha du no lo. A si ran khwan su la ga, sai ba a we. Mwa ba na la, na ba nai, khong ta la au ba, ba le a sa thong thi da le, than su ya a lao no lai. Mwa ba na la, na gai so ni a we da, ba thong su ya than a lao de, a lao khlai ba a we da, man than dai a gai lai. Nam ri na sa sa thai ma, a we da thi we da, mwa we da pa sha la ga ta, a we da a sa man than nai no, ne plau i ba, mwa we da yua la ga a thi sa no lo. Mwa ba no ta, thi khan khuna du, khoi lan a lu le a ma thi khoi, nam ri na, ba sa khu than we da le mi no lo. La na gi, mi la an ba a chao, ba sa thong phe the khoi khu bao no lo. Mwa we da, nam ri na phi lan khoi a tha a sasi nai khu du, le Kasa Yesu phan khu no lo. Ai kui ba khuna so bu di ga, Kasa Kri man than dai le sati a phan no, mwa we da sa thong a tha a du thau, mwa yua la ga no lo. I mwa we da le sati a an, le than su ya lao la na, ba sa man than we da le sati a phan no lo. Mwa ba no, pa si nai thao lo no, a we da le yua a thao thau, a gi du thau, le a man than nai sati du phan no lo. လၢ စပနီၣ် အစ့ၣ်ဃံ နီၣ်မရံနၢ်အီကံ ဆၣ်ပၢ်ခွဲး ဂၢၢ်ခူအစယုၢ်စ့ယၢၣ်လဖၣ်ဂီၤတၢ် ဖံးလၢခွဲးသးလၢ စစုနၢ်ကစၢ်ယ့ၣ်ၡူးနီၣ်လီၤ. အဝဲဒၣ်သံယၢ်ဝဲဒၣ် ခၢၣ်ဖျီၣ်လၢအစစုနၢ်လၢယ့ၣ်ၡူးနီၣ် အဝဲဒၣ်ဘၣ်ထုးသံအသးလၢနၤ ကမၢၣ်ထၢၣ်ဝဲဒၣ်လၢယွၤအလၤအဖၢၣ်နီၣ်လီၤ. ပခိၣ်နၢ်စၢဖှိၣ်သံၣ်ဧၢ, ပဝဲသ့ၣ်ကိးဂၤ မ့ၢ်ပစုနၢ်ဝဲဒၣ်ကစၢ်ယ့ၣ်ၡူးအကၠီ ပကအီၣ်က့ၤဂၢၢ်ခၢၣ်ဘၣ် ပစစုနၢ်လၢကစၢ်ယ့ၣ်ၡူးအီၤအဂၢၢ်အခၢၣ်ကိးဂၤဒဲးလီၤ. မၤဃိလၢသုစမါ ဘၣ်ဖဲခၢၣ်ထၢၣ် ပဖျိလုၢ်လၢ် လဲၤလၢစချၢၣ်စုစန့ၣ်တၢ် ပမှံပဆၢ တီၢ်လိာ်ထပၢ် ခိၣ်နၢ်ဒဲးခါထၢၣ်လ့လၢယၤ စၣ်ထၢၣ်မ့ၢ်တၢ် အဝဲအမါ စုစမါမွဲဝဲပမူဒါ စမ့ၢ်လၢထီၣ်ကဲဘၣ်ဆၣ် အဒီးအဝဲဖျိဘံယုၢ် လၢပျံၤလၢပျၢ်ဘိသ့ၣ်မုၢ်ထု စဘိခီကန့ၢ်ဝဲယီယီ လ့ထၢၣ်လ့ထီၣ်လၢအီၤလၢဘၣ် စုစၢ်ဂုၤဂၤကန့ၢ်ဘၣ်ဘၣ် ပဖျိစုယီၤအကၢကဘၣ်တၢ် လၢစယံၤၡါမၤဃိလၢ မၤဃိလၢ စုစမါ ယံၤယံၤရှီၣ်ရှီၣ်ကတၢၢ်လၢပျိဃၢၤ ဘၣ်ထွဲခၢၣ်ထၢၣ် ပဖျိလုၢ်လၢ် လဲၤလၢစချၢၣ်စုစန့ၣ်တၢ် ပမှံပဆၢ တီၢ်လိာ်ထပၢ် ခိၣ်နၢ်ဒဲးခါထၢၣ်လ့လၢယၤ စၣ်ထၢၣ်မ့ၢ်တၢ် အဝဲအမါ စုစမါမွဲဝဲပမူဒါ စမ့ၢ်လၢထီၣ်ကဲဘၣ်ဆၣ် အဒီးအဝဲဖျိဘံယုၢ် လၢပျံၤလၢပျၢ်ဘိသ့ၣ်မုၢ်ထု စဘိခီကန့ၢ်ဝဲယီယီ လ့ထၢၣ်လ့ထီၣ်လၢအီၤလၢဘၣ် စုစ ဒၣ်ထၢယီၤလီၤ. အၢႆႈကွံဘၣ်ထီၣ်ဘှၢ်ထံသိ ထီၣ်အလိၤ မွဲနသံၣ်လၢဝှံထၢၣ်မၤဝ့ၢ်ဒု ကစၢ်ယွၤအစသူၣ်ဂံၢ်သူၣ်ဘှါ ကစၢ်အၢႆႈစကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ်.